देख रहे हैं डीडी कशिर, एहसास कश्मीर का। ཇུ་ལེ། གཟིགས་མཁན་ལྷན་རྒྱས་ཚང་མ་ལ་ལ་དྭགས་སི་གནས་ཚུལ་ལེ་ན་དགའ་བསུ་ཞུ་ཡིན། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་ནུབ་ར་ཡུལ་ལྗོངས་སི་གཟིགས་སྐོར་རི་ཞག་གཉིས་པའི་ཞག་ག་ཤ་ཚེ་བྲག་ནག་ཟམ་པ་གསར་བཞེངས་སི་གནས་སི་གཟིགས་སྐོར་མཛད་དེ་ནོག། ཡང་སྒམ་ཡུལ་པ་གུན་ནི་འདོད་དོན་གུན་ཙམ་ཐུབ་མགྱོགས་པ་སེལ་ཅེས་སི་བློ་ཁེལ་སལ་ཏོག། གཟིགས་སྐོར་རི་རིང་ལ་སྡེ་དཔོན་དང་མཉམ་པོ་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་དང་རྫོང་དཔོན་ཤྲི་ཀན་སུ་སེ་ཐེ་ཏེ་ལས་ཁུངས་སོ་སོའི་དཔོན་པོ་གུན་ནང་སྐྱོད་དེ་ནོག། ཉེ་རང་ཙོགས་ཤིག་བཞུགས་ཏེ་ཡོད་ནའང་ཉེ་རང་དེ་ན་བསམ་པ་བཏང་ཆེ་ནོག་ཁྱེད་པ་ཨི་ཤ་ཚེ་བྲག་ནག་བ་མ་ནེ་ཨི་ཙམ་ལོ་མང་པོ་ནེ་ཕར་ལ་ལུས་ཏེ་འདུག་པ། སོང་པ་ཨི་ཤ་ཚེ་བྲག་ནག་ནང་ཁུ་ག་པེ་ནེ་མ་རིག་བོར་ཏེ་ཟམ་པ་མགྱོགས་པ་གསར་བཞེངས་ཆ་དགོས་ཟེར་མཁན་པོ་ང་ད་བསམ་པ་ལ་དེ་ན་ང་འདི་ཚང་མས། གླེ་དི་ཧར་རི་གཙོ་གནས་སི་ཀ་མདང་ནེ་ཕར་ལ་ལ་དྭགས་ཀི་སཱན་ཇ་ཝཱན་བི་གྱཱན་མེ་ལ་འགྲུལ་ལེན་ཡོད་དེ་ནོག། ཞིང་བད་པ་གུན་ནི་དགའ་སྟོན་ནི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་གཙོ་གཞུང་ངི་སོ་ནམ་མི་བློན་པོ་གཞོན་པ་ཤོ་བྷ་ཀ་རན་ལ་ཇེ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཨི་ཏུས་སྲིད་སྐྱོང་གཞོན་པ་ཨར་ཀེ་མ་ཐུར། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། དམག་མི་ཇི་ཨོ་སི་ལེབ་ཊེ་ནེན་ཇེ་ནེ་རལ་ཨ་ནན་དི་ཡ་སེན་གུབ་ཏ་དང་དི་ཧར་རི་ངེས་སྟོན་པ་ཨོ་པི་ཅོ་ར་སི་ཡ་ཐེ་ཏེ་དྲག་ཞན་མང་པོ་ཞིག་ཐུགས་ས་མཛད་དོག། और कोऑपरेटिव एक्ट के नीचे इसको रजिस्टर करना, यानी एक ही साथ उगाना, यानी एक ही साथ मार्केट करना, इसके पहले का निधि, इसका स्टार्ट करने के लिए, एफपीओ बनाने के लिए government of India ने 25 लाख रुपए अभी एक एफपीओ को दे रही है। हमारी जितनी हिल्स हैं, they may look बैरन, लेकिन scientist would tell you, Dihar will tell you कि यहाँ पर कम से कम 300 varieties of medicinal plants, aromatic plants, nutraceutical plants उगते हैं, नेचुरली उगते हैं, जो हमारे आमची यूज करते हैं खेती, लोगों के ट्रीटमेंट। हमारे नियमों में एक बहुत बड़ा apricot processing plant का इनॉग्रेशन भी हुआ था। ठीक 2 साल में इसको स्थापित करके लगभग 6.5 करोड़ के प्रोजेक्ट, और ये आगे जाके लद्दाख के जितने भी जो एप्रीकॉट कम्युनिटी है, उसको एक बहुत बड़ा योगदान होगा यहाँ। ནུབ་རའི་རྒྱ་གར་རི་སྒམ་ཡུལ་ཡོན་ཏན་ཚོགས་པའི་ཁྲི་པ་རིག་འཛིན་རྡོ་རྗེ་དབུ་བཞུགས་སི་ནང་ས་གནས་སི་མངའ་སྡེའི་དབུ་སྐྱོང་སྒམ་ཡུལ་ལི་འགོ་པ་དང་སློབ་ཕྲུག་གུན་ནི་ཕ་མ་གུན་ནི་ཚོགས་པ་ཞིག་ཚོགས་ཏེ་རྒྱ་གར་རི་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ནང་དགེ་རྒན་ཆ་ཚང་མེད་མཁན་ནི་དཀའ་ལས་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཡང་འི་སློབ་གྲྭ་ཁང་པོ་2021གི་ནང་ང་རང་སྐྱོང་ཚོགས་པའི་དཔེ་སྟོན་སློབ་གྲྭ་ཁང་ངི་ཚུལ་ལ་ཁྱབ་བསྒྲགས་མཛད་དེ་སྟིང་ནེ་སློབ་གྲྭའི་ལྡན་ནི་བཟོ་བ་ཡར་རྒྱས་མ་སལ་མཁན་དང་དགེ་རྒན་ནི་དཀའ་ལས་གུན་ནི་སྐོར་ལ་ཤད་མཛད། དེ་ན་དོན་ཚན་གསུམ་པ་ཁྱེར་ཟ་ན་པི་ཨི་ཊི་ཊི་ཅར་ང་ཏང་ཕི་ཟི་ཀལ་ཊི་ཅར་ཟེར་མཁན་ཅིག་ང་ཏང་སུ་ཀུལ་ཚང་མའི་ནང་ཡོང་ནོག། ཁོ་སྤོས་ཏེ་ལོ་གཉིས་པེན་ཌེ་མིག་ཟ་ཧན་ལ་ཡིན་ནོག་ལེ། ཧན་ལ་ཡིན་ནོག། ཁོང་སྤོས་ཏེ་སྟིང་ན་དེ་རི་ལི་ཝར་མ་ཏང་ད་རུང་ཨི་ཁོའི་ཌིས་ཕང་ཤན་ན་ཡོད་ཡ་ལེ། མ་ན་ཅང་ཨི། ཁ་ལ་ཙེ་གོ་མེན་ཌིག་རི་ཀོ་ལེཇ་ནང་མདང་རྒྱ་གར་རི་ཧོ་ཀི་རྩལ་པ་མིང་ཅན་མེ་ཇར་དྷྱན་ཅན་དི་རྩིས་པའི་ནང་ཡུལ་ལི་ལྡན་ནི་རྩལ་ཡང་སི་ཞག་རྩིས་མཛད་དེ་ནོག། ཨི་ཏུས་ཀོ་ལེཇ་སློབ་སྤྱི་དང་དགེ་རྒན་གུན་ནི་རྩལ་ཡང་སི་ཞག་གི་གནད་དོན་ནི་སྐོར་ལ་སློབ་ཕྲུག་གུན་ལ་ཤད་མཛད་དེ་ནོག། ཨི་ཏུས་ངེས་ཐུབ་ལ་དྭགས་ཡུ་ནི་ཝར་སི་ཊི་ཕྱོགས་ནེ་ཡུཐ་ཕེས་ཊི་ཝལ་ལྡུམ་ར་གྲ་སྒྲིག་མཛད་མཁན་ནི་རིང་ལ་བཟོ་སྒར་ཆུང་ངུན་མཛད་ཅེས་སི་ཁག་གི་ནང་ཁ་ལ་ཙེ་ཀོ་ལེཇ་ཨང་དང་པོ་བིང་མཁན་དང་འབྲེལ་ཏེ་སློབ་ཕྲུག་གུན་ལ་ལག་ཁྱེར་དང་མཉམ་པོ་རྩིས་པ་ཕུལ་ཏེ་ནོག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནེ་ནད་པ་བརྒྱད་རྒྱལ་ཁ་ནེ་ཁྱབ་བསྒྲགས་ཅོ་ཅེས་དང་ནད་པ་བཞི་སོ་མ་ངོ་རྟགས་ཆ་ཅེས་དང་ཡང་ཀར་གིལ་རྫོང་ནེ་ནད་པ་གཅིག་རྒྱལ་ཁ་ནེ་ཁྱབ་བསྒྲགས་ཅོ་ཅེས་དང་མཉམ་པོ་དག་སའི་རིང་ལ་ལ་དྭགས་སི་ནང་ཀོ་བིཌ་ནད་པའི་གྲངས་ཀ་46གི་ཀ་ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་44ལེ་རྫོང་ནེ་དང་ནད་པ་གཉིས་ཀར་གིལ་རྫོང་ནེ་ནོག། ཡང་དག་སེ་རིང་ལ་ནད་པ་ལྔ་ཀོ་བིད་སྨན་ཁང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། ཨི་ན་གུན་དང་པོ་གནས་ཚུལ་ཐོན། ཇུ་ལེ།